मिंगला वा तमोचने याने जोजुराई पारे ပရိသတ်တို့တွေကဥပုသ်ဆောင်ထိုင်းတဲ့သူရှိလားရှိနေဆိုရင်ဒီဗီဒီယိုကိုမဖြစ်မနေအဆုံးထိကြည့်ရှုပေးပါဥပုသ်မဆောင်တဲ့သူတွေလည်းကြည့်ရှုတတ်ပါတယ်ဒီအကြောင်းအရာကကျွန်တော်တို့တွေကလူများစုဟာအမှားလုပ်တတ်တဲ့အကြောင်းကိုဘုဒ္ဓရအနေနဲ့တင်ပြပေးထားပဲဖြစ်ပါတယ်ဘာအကြောင်းရလဲဆိုတာကိုတော့ကျွန်မတို့အတူတူလေ့လာကြည့်အောင်ဟုတ်ကဲ့အစီအစဉ်မစတင်ခင်မှာတော့ကျွန်တော်တို့ရဲ့သမောချန်
ို့နှိပ်ပေးထားကြဖို့တောင်းဆိုရင်းနဲ့ကျမတို့အစီအစဉ်ကိုစလိုက်ကြရအောင်ဒီအကြောင်းအရာဟာဦးကေတရာရဲ့အမေလေးချက်ပဲဖြစ်ပါတယ်ဦးကေတရာရဲ့ပထမအမေကဖုန်ကြီးเจ้าမှာသင်္ကန်းအဟောင်းအစုတ်တွေကိုလူသားတွေလက်တော့လက်နှီးလှုပ်တက်မလှုပ်တက်မှာဖះဒုတိယအမေကကျောင်းကိုဥပုသ်တွေဥပုသ်ဆောင်စဉ်ရဟန်းတော်တွေကစွန်ခဲဝဲဘောစဉ်တွေကျွေးတဲ့မကျွေးတဲ့မှာဖေ။တတိယအမေကတော့ဥပုသ်တွေဟာကျဲ့ဥဘဲဥတွေကိုကိုယ်တိုင်ဖောက်ခွဲခဲ့တော့သီလပြတ်မပြတ်ပါဖေ။စတုထအမေကတန်ခိကပစ္စည်းတစ်ခုခုကိုဝယ်ယူသုံးဆောင်ရင်အပြည့်ဖြစ်မဖြစ်ပါဖေ။ဒီအမေလေးပါးကိုအများပြည်သူတွေဖတ်ရှုလေ့လာနိုင်အောင်ဓမ္မဗျူဟာကနေတဆင့်ဖြေချပေးတော်မူပါလို့ဥက္ကေတရာကလျှောက်ထားပါတယ်ဖေ။အမေလေးမျိုးဆိုတော့အဖြေကိုတူစီတူစီပဲဖြေနိုင်မယ်အကျေတော့မဖြေနိုင်ဘူးကွမမတူတူနဲ့ထိထိဖြေအောင်ကိုပဲပိုးကြိုက်ပါတယ်ဖေ။ဒါလို့ဆိုပထမအမေကိုဖြေကြဆိုရဲ့ဖြေတော်မူပါဖေ။ဖျားရှင်ရဲ့တပိတ်သင်္ကန်းတောင်ဝေးရေစစ်စောက်ရဲ့အသုံးဆောင်တွေဟာလူနဲ့ပြန်မှာတရဝါတို့ရဲ့ကိုးကွယ်ရာပေဘောကဇေဒီထိုက်တယ်။ဇေဒီဆိုတာစေတ္တဗံပူဇေတ္တဗံတိစေတ္တယံလို့ခုတ်တကပါထလာနေတီကနာတုံမှာဆိုတဲ့အတိုင်းပူဇော်အပ်တဲ့အတွက်ဇေဒီလို့ခေါ်ရတယ်ပူဇော်အပ်တယ်ဆိုတာလူနဲ့မြမာတို့ရဲ့ပူဇော်ခြင်းကိုခံထိုက်တယ်ပူဇော်သူကိုလူနဲ့နိဗ္ဗာန်သုံးတန်ချမ်းသာပြည့်စွမ်းနိုင်တယ်လို့ဆိုလိုတယ်ဒါကြောင့်ဇေဒီထိုက်သောအရာဝတ္ထုကိုမလေးမဆာမပြုတ်ထိုက်ဘူးမလေးမဆာပြုတ်ခဲ့ရင်အပြစ်ထိုက်တယ်မလေးမဆာပြုတ်မူတာကိုမဆိုထားနဲ့ပေတဝတ္ထုမှာဒါတို့ဇေဒီဆိုတဲ့ဓာတ်တော်ကိုအပြစ်ဆိုမိုံနဲ့အပေလာကြောင့်အတိအလင်းဖော်ပြထားတာရှိတယ်ဖျားရှင်ရဲ့အတုံးဆောင်မှန်သမျှဟာလူနဲ့ပြမှာတရဝံအားလုံးအတွက်ဇေဒီထိုက်သလိုယဟန်တန်ကတော့အရှင်သူမြတ်တို့ရဲ့အတုံးဆောင်မှန်သမျှဟာလည်းလူသားတွေအတွက်ဇေဒီထိုက်တယ်။ယဟန်တော်ရဲ့သင်္ကန်းစုပ်ရည်လို့မထီမဲ့ငယ်မပြုတ်ကောင်းဘူး။သင်္ကန်းကိုယူသေးရင်တန်ခါကိုယူသေးတယ်လို့အကျိုးရှိတယ်။ဒီအကြောင်းနဲ့ပတ်သက်ပြီးထေရဂါတာထပ69ကလာတဲ့ဂေါတာလာမထေဝတ္ထုကိုပြောပြအောင်မယ်။မှန်မမိန်တော်မူပါဖျား။လွန်ခဲ့တဲ့62ကမ္ဘာအထက်ကဥဒေကနာအမည်ရှိတဲ့တောင်တထောင်မှာရှင်ပိစေကဗုဒ္ဓတပါတရင်သုံးဆန်နေတော်မူတယ်။တရက်တော့ရှင်ပိစေကဗုဒ္ဓရဲ့ပန်းတကူသင်္ကန်းဟာဝိမယအောင်ဆုတ်ပြတ်နေတဲ့အတွက်ဒီသင်္ကန်းကိုလူမိုက်တွေမနှင်းမိအောင်တပင်တပင်ရဲ့အကိုင်းပေါ်တင်ထားခဲ့တဲ့။ဒီအချိန်မှာအမျိုးကောင်းသားတဦးဟာကိစ္စတစ်ခုနဲ့တောတွင်းလာရင်အကိုင်းမှချိန်ထားတဲ့သင်္ကန်းစုပ်ကြီးကိုမြင်တဲ့။သင်္ကန်းကိုမြင်ရင်းမဲ့ဒီသင်္ကန်းဟာယဟန်တော်တွေဝတ်ဆင်ပြီးကိလေသာအညစ်အကြေးတွေကိုကင်းစင်အောင်ဆေးလျှော်တော်မူတယ်။သင်္ကန်းဆိုတာရဟတ်တဘိုးရဲ့တကွန်အောင်လံလဲဖြစ်တယ်။လူနဲ့ပြမတရဝါတို့ဦးတိုက်ပူဇော်ထိုက်တဲ့အဝိမျိုးလေးဖြစ်တယ်။ဒီသင်္ကန်းကိုငါပါဖြင့်ပူဇော်ရပါမလဲလို့ဟိုတီတီကြည့်လိုက်တော့တဏှာမှာပါဠိဘာသာအဖြစ်ကိန်ကနိပုပ္ပခေါ်တဲ့ပန်းဆွဲလေးတွေနီနီရဲရဲပွင့်နေတာကိုမြင်တဲ့။အဲဒါကြောင့်ဝမ်းမြောက်ဝမ်းသာစွာပန်းဆွဲလေးသုံးခံကိုဆွယူပြီးသင်္ကန်းပေါ်တင်တယ်။ပြီးတော့ဂျင်ညိုတဲ့တရာစိမ့်နဲ့ရှစ်ခိုးကော်ရောပူဇော်တယ်။အဲ့ဒီကောင်မှုကြောင့်အဲ့ဒီမျိုးသားကွယ်လွန်တော့တော်ရင်သားမှာနှက်ဖြစ်တယ်။နဘောကစုတေတော်လေ62ကမ္ဘာပလုံအပေလေးပါးကိုတစ်ချိန်တစ်ခါမှမလားခဲ့ဘူးတဲ့ဒီအကြောင်းကိုဧကနာဝုတီဣတော်ကပယံကမမကရိန်တထဒုက္ခတိန်နာဘိဇာနာမိပုစိတ္တဝအရဟတဇံလို့ထေရထောက်ဝင်ပေးပါဆောင်68မှာအတိအလင်းဖော်ပြထားတယ်ကွမှမအနတ်ဖော်ပြပါအောင်ဖေဟာအနတ်ကတော့ဒီလိုကွဣတော်ဤဗဒကပမှာတရာဧကနာဝုတီကပထို62ကမ္ဘာထ၌ရံကမအကျင့်ကုသိုလ်ကံကိုအဟံငါသည်အကရိပြုခဲ့ပူပြီးအရဟတဇံအရဟတဖို့ဤတကုံအောင်လံတဖွဲဖြစ်သောသင်္ကန်းကိုပူဇစ်တော်ပူဇော်ရခြင်းကြောင့်ဒုက္ခတိဘဝကိုနာဘိဇာနာမိမတိခဲ့ရဘူးပါတဲ့ဆုံးပြတဲ့သင်္ကန်းစုပ်ကိုပူဇော်တဲ့ကောင်းမှုကြောင့်အပေဘေးကကင်းဝေးခဲ့ပြီးအခုဘုရားရှင်လက်ထက်ရောက်တော့မကရတိုင်မှာချမ်းသာကြွားတဲ့အမျိုးမှဖြစ်လာ၏အမည်ကတော့ဂေါတာလာရယ်ကွ
ကောဒါလာဟာတခရစ်တန်နာဝတ်တစားကိုဆင်းရတဲ့အတွက်ကောဒီကဏအမည်ရတဲ့တောနာတထေသားနဲ့အလွန်ချစ်ကျွမ်းဝင်တဲ့အရွယ်ရောက်လာတော့တောနာတထေသားကပါဝနာတော်တွင်မှာယဟန်ပြုတယ်။တကယ်ချင်းတောနာယဟန်ပြုတာနဲ့တောနာကိုအားကြပြီးတော့သူလည်းသင်ငန်းဝတ်တယ်။သင်ငန်းဝတ်ပြီးတခြားမသွားပဲရွာအနီးမှာနေတယ်။ဆုံးခံတော့တခြားမှမခံဘူး။မေရော်ကြီးအိမ်ဆုံးခံတယ်။တနေ့တော့မေရော်ကြီးကမုံမြတ်တဲ့နုကနာဆုံး
ပြီးဆုံးတဲ့ဘာပင်အောင်မှာဖုံးပေးတဲ့နှုတ်ကနာဆုံးဟာအာရတဲ့အပြေဝပါရာမှုစာရင်စာရင်အာရင်နေပြဖြူလာတယ်ဒီခါမှာအကြံဖြစ်လာတဲ့မေတော်ကြီးဟာငါအောင်မုံမြတ်တဲ့ခဲဝဲဘောစင်တွေကိုလှူဒန်းနေမေတော်ကြီးရဲ့ကျေးဇူးကိုဆက်ရအောင်ယခုပင်ငါတရားအားထုတ်မယ်တရားထုတ်မရသမျှဒီနေရာကငါမထားတော့ဘူးလို့အထိတ်ချံပြီးဝိပဿနာတရားပွားများခဲ့ရမှာမကြာမီအတော်ကုန်ခန့်ရဟန္တာဖြစ်တော်မူသွားတ
ดูดาวิตรีบอกาซีรีไทยนี่ดีเลยมาที่แม่เนี่ยมาอยู่กับมูมาที่แม่เนี่ยไปอยู่กับเลยอภิพิจารณ์ได้ถ้าจะแต่งงานเขาเนี่ยกูดูดาวิแล้วตัวบัวแล้วนี่มาเล่ากับมูลูสไลปาร์เอกเว่แม่มาวันตาลาวาบีพี่อ่ะดูดิอาเมก้าบาร์เรลเอกเว่ดูดิอาเมก้าอุบงเนี่ยส่วนเลยพงศ์ยิ่งจะมาอุบงเดรีอุบงสังเดจจาวาเอ่ยไออุบงเดรีกูพงศ์ยิ่ง เขาเว็บโพสต์นี้จุดเด่นมาเรียพยาวิธีที่มันอาจจะกระทำตีลานี่ที่ตาไปมาลาบีน่าลาเมซิกิตานาจายลูแม้ตัวเลชานี่จะมีกูพิจารณาแต่ถ้าคุณเห็นแล้วคุณอยากมาตีสังคำมูเร่ยังไงนะฮะแต่การดูลูแดนเนี่ยส่งเขาเว็บโพสต์งูจะช้าแต่การดูกูเบบี้ไอแต่การทั้งอ่ะแล้วกูมันมีสวยคำมูไอเกย์มีสวยเกย์ยังอาจจะว่าปารีตัวที่ตีลาจะสีจะเด่แล้วมีสวยอ่ะมาเขาเห็นเนาะจุดมือไทยปารี วิญญาณติงหาเท่าไหร่ไหมกูลาติงหาวิญญาณมาบ้านเวงาบุตั้งงาตมุดียาเลยยังฮะบ้านเวเซตามนี่ยาวไหนยังฮะยังเท่าต่อปังกูตามนี่กูเวเตเน่ถ้าเกิดยาวไหนตามนี่เท่าต่อปังกูลูได้กากูเวงาเตเน่ลูเพื่อมาทายพี่อ๋อเสียอุเบสิกูลูพิจารณ์ตามนี่ฮะมันน่าสอสอปันนี่มีอาชีพเก่าบีเสียตมากูสู้ปงพิบีปูโจจะจ่ายอดีตปังบงะ มันเนี่ยสอสอยาวไหนแต่ไปยังไม่กูเลยวิ่งหาไปไหนเนี่ยยาวไหนแต่การมาเรื่องกูเลยที่บ้านกูชุดตัวจ้าลุปีกันไหนเนี่ยที่ลุปีกันจริงอยู่กูรอปูบ้านฐานาลุมาขอวุลุเลยพิมพ์ยาทายแต่ที่กันเอามาเลยไม่มีบ้านที่ตีส่วนดูน่าอุดรละก็ปีกันเนี่ยยาวไหนรู้เรื่องกูเลยปีกันเนี่ยยิ่งข้ากูเนี่ยรู้เรื่องลาดาวยิ่งเลยปีกันเนี่ยแต่งานที่ตีวิบันยังไอ้ปู่กูอะไรวิบันเสียยาวไหนแต่การเรื่องกูฉันจะมาเอ็ดเท่าว่าปีกันเนี่ย เอเกลูถ้าเกาหลีก็ติดตีลาดาวยิ่งลิงอาลงตัวเลยปีเก่าเนี่ยที่เป็นอ่ะก็ไปอยู่โลตัวเลยปีเก่าเนี่ยที่เป็นอ่ะช่วยที่เป็นอ่ะเชนเอลูโรมาปีเก่ามูโรพิมพ์ยาทายที่เพื่อนอยู่ท่าซาบิโอซงซาเจยาวนายจะเข้าเรียกทายเต็นต์เราจุยมวยเอเดแต่ละก็เปล่าสุรินอปีดาวุฒุกาลาเรตานาวาดีติดตามมาที่เอจังปีว่ามาเบกเว่แม่ว่าไม่นอนมัวพี่อ่ะตานาวาดีติดตามที่เอลาวฮะลงในปีดาวชีบัวก็พานาตีบี กิจวัตรมีเหตุตลอดพิเคบุตรเลยตอนนี้ต้องมีนักเขียนเองอุยงกษัตริย์อุยงนกกาทลาโรตุนนาจับพิเศษกับปูดาสงขันจวนลานเนจูเน่มีนาฮาตะเบย์ไปบีสงขันจวนตัวเลยตุนนาจับพิเศษกับปูดาโกจีนที่อุปยังกระหังป้าเจ้างาโกและโอมาชีเบตัวยาตะเลลุตัวตาตะจีเส้นเจ้ากงโบกะคงเส้นไหลปีอ๋อเส้นพิเศษกับปูดาเอตะเบย์โกสวยอยู่ปีอ๋อมีจีวะเป่าควายไหลเดเส้นพิเศษกับปูดากะ ตัวจีรังกูเป็นไม่อยากงอกูจีบีพาลูกเชนเดดเลยงอกูกิจวัตรไม่เห็นดารอแม่มันตีบูลาลุแม่ไม่รีบทักขวานตัวเดเลยเชนเป็นสิ่งกับปูดาโกจูนมีเอะมาเก้ามูกันเจ้าเชนเป็นสิ่งกับปูดาเอะเนี่ยกูอยากเดชิมากูหาจะซาซาปูลาเจมก้าปูลาบีรอกวัยรุ่นตัวรอวิ่งเหยียบงูยาวตัวเอะวิ่งสิ่งกับจุดยันรอตีจ้าพิบยันเองที่จ้าบอกกับสุดที่รอกงดีเอ็มยี่สิบเอ็ดมึงเอ็มนี่เป็นอะไรมาพิจิตรซาเดตระเนียนยาลีรอ ตัวว่าจังกูตัวตีเอตีรอจะส่งที่อาตัวอากูตัวกูมาพิวเลวเยวตัวเราบ้างงาพันตัวเจมาตัวก็ป้องเนี่ยเจดีมันจะตาลุได้ตัวใหญ่ไปก่อนเนี่ยกูเชื่อสิบเจดีอาลีอุปแฮมีชีเรียบเหรอเจถ้าจะเอาตัวสวยมิวริกาเอ็งอันนี้เนี่ยเท่าไรใจไอ้เชิงอาเชื่ออันนั้นนะฮะกูมีกูมีพิวบีตาหน้าจังมาเตรียมตัวนี่เลยอันนี้ขยายตั้งอาเดียตาฮะเชื่ออุดยาตัวเองตาหน้าจังเจกูยาวตัวเอง ที่เชื่อมาเชื่ออันนั้นส่งสารนี่เลยตั้งอาเดียตาเลยบางอย่างมาสั่งยาลีรอ
मठे सो सारे मा थी न्योनी शाराबो तंगे थमे सानी मैं तीलो अशे आनागा सों खेबी चुए सों चुए भी अचाओ या को तीरो मुलो तीज हैं प्यूमे लालो मेतरे प्यूवा मेलो शाठारो तामने वे बेबी फियाँ से खो द्वारे फियाँ से आनना ती तामने गो कौजा साउसाउलो मीनो मूरे तामने हा कूदो गए आने रे अट अलो ललाभा ने पारे राजा ललाभा टूबा आ तई उड़े को ये ठे खाईने नाम चामी यहाँ से पियो तिया आठोलो यहाँ ना पिया ताना टमा तचे नो यहाँ ने अटू निलो ताना वादी तैता ठे लु ठे सारे तेवठू ठाउसू पियो लैपियन लकू म्यूसरा महो खेलें चाहू या लाए टकार मारे गो थैतेने आलो जवा चुमु तेने लु मटोरा वो कोई तु तोले यहाँ बारो वोटिया लिया चुमु ते माए टका गो यहाँ चुरा वा पे सा भी ठा दो गामू सा तो आ ली जी आ तंगा के सा खु खु गो पिलो तोया मे सो नोजा सारे पुगोले ठोटू सिरे के सागो सौ मा चुए जी ए हुईनिया तिंग हा ठाव मे स्टुपिया पाजनिया असों फे मा पैना पाटा मधु फा नि ठीनी पना यो नैबन सिटिया सगा गो हॉटी पबसी टोवा कहा ठोवा तता डा टबानी नैबटा सगा के अतटि आहा ठाबटन ठपे टवा वटकटवा प्रे बोंचन वटन टीलो प्या था दक्वे अरेबे का बारे ले फिया प्या टेने साधी रोगो सिरोगो मप्य तौतें सौसाउ निरे यहां फिसे लु फिसे सा थाई दे अके युए सिरीगो शेने तौतें जे मप्यु या देले सौ गेरे सोंखेवे को खिटा छा थाबी फया वे को प्युई मा सालिन अटे लु सो बारे तटिया मे को फिरो मुबा ओ फिया तटिया मे का बारे ले क्वे तटिया मे का उबौते हा चऊ भेउ रे को कोराय फखवे खेदो तीला पे मप्य बारे फिया चऊ भेउ सोरा हा चबेरु ये तरे लाओ मे क्वे जहन हा लुगो मत कामु लुगो तमिले तादना मा सौसों छे सुरे पवासी का गो याउे लुगो तया माले मुफा भीरे लुधा गो तमा महोफू लुधा तं ते लाओ म्यूजे फिटे कोविंग गो फ्या पीलिले मुफा भी लुगो तटाने अटूटू पवासी का गो याउे चऊ बेऊ सुरा हा चबेरु ये तरे लाओ मे तरे लाओ मो फ्यासी कहें पनारी पाटा कं ठाई उबौते मा तीला प्यटावे ठाजा उबौते हा चऊ भेऊ को रईले मखे तेमु तुरबा उ अखे मखाई तेमु क्वे दीनिया मा सौसियालो सौसा भी आजे सौपा भम्या सौसा जनारो क्वे अखुगे हा तेदे दिना अलोथों गारे खेप सेटे भैया चऊ भेऊ हा चबेरु ये धरी लाउ मे सो मा मारे तुदोले चऊ भेऊ राय हा चबेरु ये धरी लाउ महो फू भैया तछो तेदा निने पफवा ला जा रे चटे भेरी हा อโพมาเปาะบาบีตะเนอยู่จ๋าบ่เข้าจ๋าลูกตากะใต้ปั่นนี่เนี่ยอู้ผิดสีตะเตอสาริโกจุ่มมวยบีอู้ไข่เนี่ยด้วยอสาจ้องอู้จ๋าเลยพะยาไอ้หลูอู้ไข่หยามมาตะมะดานี่อไตตะเนตะลงหมาอู้ราบ่เข้าพูตะชู่จ่ำมาริเตยะตะเยะนะลงตงลงเลลงงาลงที่อู้จ๋าตะเลยพะยาจะบ้านพี่มาซื้อยินตะนี่เลยเจ้าอู้เซออู้เนี่ยจ่ำมาริอย่างชื่อตะเลยพะยาไอ้เจ้าอู้ริหาลูกก้าอู้ไข่หลูอู้ราผิดแต่ด้วยอะก้ามะปอกพูโลสู่จ๋าเลย အကောင်မပေါဘူးဆိုတော့ဒရေတက်မပါဘူးလို့ဆိုလိုတာပေါ့ဗျာအဲ့ဒီကျဲဥဘဲဥတွေမှာဒရေတက်မပါတဲ့အတွက်ဖောက်ခွဲဖြက်စီးလို့တိလာပြတ်မပြတ်မိရှောက်ချင်းဖြစ်ပါတယ်ဗျာလူကအစကျွေးပြီးဥခိုင်းနဲ့ကျဲဥဘဲဥနဲ့ရိုးရိုးကျဲဥဘဲဥဘာမှမထူးခြားပါဘူးမျက်မြင်အားဖြင့်ရိုးရိုးကျဲဥဘဲဥအတွင်းမှာလဲအကာရင်နဲ့အနှစ်ပါတယ်သိပ္ပံကျဲဥဘဲဥမှာလဲအကာရင်နဲ့အနှစ်ပါတယ်ဒါက
တင်းနေဖြစ်စီမတင်းနေဖြစ်စီတရေသက်ရှိစဉ်ဖြစ်စီရင်ပါနာတိပါတာကထိုက်မှာပဲတိလာပြတ်မှာပဲဥပမာပေးပါဆိုရင်လူမိမရဲ့တရေသားဟာပိုးလေစားတော့အကြောင်းကြောင့်သူ့ဘာသာပြတ်တော်မလို့ဖြစ်နေရဲ့အဲ့ဒီအချိန်မှာရဟန်းဖြစ်သူကကြက်အောင်လုံလာပြုလို့ပြတ်ခဲ့ရင်အဲ့ဒီရဟန်းမှာပါလာစီကကြတာပဲအခုလေထိုးတူကြက်ဥပဲဥအတွင်းမှာမြို့မအောင်တော့တရေသက်ရှိနေရင်ဒီတရေသက်ကိုဖြတ်စီရဲ့အတွက်
ထုံးရင်စိန်ထားရဲ့လို့ကြားဘူးတယ်ထုံးရင်စိန်ပြီးရင်တရေသက်သုံးသွားတယ်လို့ပြောကြတယ်သို့တော်လည်းအေကန်သုံးမသုံးမဆုံးဖြစ်နိုင်ဘူးပုပ်ပုပ်တယ်မှရင်ကျဲဦးဘဲဦးလေးကိုကိုယ်တိုင်လည်းမခွဲသူတပောင်းကိုလည်းမခွဲခိုင်းကြအကောင်းဆုံးပဲဖြစ်တယ်ကွစတုတ္တအဖေကိုကျင်းတတ်ပါပြီစတုတ္တအဖေကိုလည်းစက်ပါအောင်ဖေဟာစတုတ္တအမေကပါတယ်စတုတ္တအမေက
ตังเกกะเปเสตะคู่คู่โกวะยุต้องส่องเลยอะเพ็ดผิดบาตะลาเรเผียเตียนีลันตัยวะยุต้องส่องอยู่เนี่ยบาอะเพ็ดมาไม่ผิดบาอูทีเนี่ยมาฉิ่นชูจีโบหุยเนียติงหะอะทะกะถาสตุปิสยะปาสนิยะหุยเนสยะกะกะถากะลาเรปาลีตะโกโกทุบยะอูเมโดใบเคเผกุตุปะกันติตุตะบิอาวาตานุตันติตะตะมาเอกะกันวะตุวะตะยอวะวิเตสิตวะตะตอยากุปะตะ ศิวราตรีนี้ปริพงษ์สันติตีตาวาตาไสกิตบายีวาเรกเวมะมะอะดิปะเยอะเทพเบกโกเลอเมชิบาอูพะยาปาลีเยอะเทพเบกะโมลิวะตามะมะกันจินซะเรอะจองมะจองแม้หมอจินโดเบคะกะไซลาเรอะตั่วจองไลตะไดอะตวินตะเถนต้องนี่จาเรยะหันโนรีหาเนเมเจ้ามะมะเนนัยจาลุจองนี่โกซอมบีถั่วตวาจาตะเรยะหันโนรีมะชิรอจองนี่หาฉะไกปิปัจสีกงตะเร အဲ့ဒါလိုပြက်ကုန်တဲ့အတွက်တကြောင်ဖြစ်စေနှစ်ကြောင်သုံးကြောင်ဖြစ်စေရောင်မီရောင်လို့ရတဲ့ပစ္စည်းနဲ့ကျန်တဲ့တန်ခါတွေဟာရာခုစွန်တင်ငန်းစားရီကိုမျှတသုံးဆောင်နိုင်တယ်ကျွင်းတဲ့အကြောင်းတွေကိုလည်းပြုပြင်နိုင်တယ်လို့ဆိုလိုတယ်ဒီအဆိုကိုထောက်ပြီးတန်ကိကပစ္စည်းကိုတရားတော်နေဖြင့်ရောင်ထိုက်ပါတယ်တရားတော်နေဖြင့်ရောင်ထိုက်တဲ့စွာကိုထောက်ပြီးတရားတော်နေလန့်ဖြင့်ဝယ်ယူသုံး
ဒီနေ့ဒီမှာဆိုင်ရာအမေးအဖြေများအမှတ်စဉ်နှစ်ကနေပြီးထုံထုပ်တင်ပြပေးထားပါပဲဖြစ်ပါရဲ့ရှင်။ဟုတ်ကဲ့ဗီဒီယိုကိုအဆုံးထိကြည့်ရှုပေးခဲ့တဲ့အတွက်ကျေးဇူးတင်ပါတယ်ရှင်။နောက်နေ့ဒီမှာလည်းဘုဒ္ဓတာဖြစ်စေမယ့်အကြောင်းအရာတွေကိုစူးစမ်းပြီးတော့တင်ဆက်ပေးသွားပါအောင်မယ်နော်။